안녕하세요. 연습 레벨 3 နောက်ထပ် grammar တစ်ခုဖြစ်ပါတယ် grammar ကကြားနာရောအဓိပ္ပာယ်ကတယ်လီဘာမှဖြစ်ပါတယ်လူကြီးတွေကိုသုံးလို့မရပါဘူးကြားနာရော action verb quality verb past tense ဆိုရင်ကြားနာရောတန်ကပ်ပြီးသုံးပါတယ် noun ဆိုရင်တော့အသက်ပိုင်းဤကြားနာရောသုံးတယ်အသက်မပိုင်းကြားနာရောသုံးပါတယ်ကြားနာရောတယ်လီပြောသူနဲ့နားထောင်သူနှစ်ဦးစလုံးသိပြီးသားအခြေအနေကိုပြောတဲ့အခါသုံးပါတယ်အနည်းသုံးဖြစ်ပါတယ်နမူနာလေးတစ်ချက်ကြည့်မယ်ဆိုရင်ရောင်စုရှိက이번에 차로 또 바꿨대요. 양수씨가 이번에 차로 또 바꿨대요. 양수가 ဒီတစ်ခေါက်လေကားကိုထပ်လေးလိုက်ပြန်ပြီတဲ့ဒါပြောတာပါနော်နောက်တစ်ခုက부자잖아요.တထေးပဲဟာချမ်းသာတယ်လေအဲ့လိုမျိုးနော်부자잖아요.တထေးပဲလေချမ်းသာတာ哦ဒါမျိုးသုံးတာ양수씨가 이번에 차로 또 바꿨대요. 양수가ဒီတစ်ခေါက်လေကားထပ်လေးလိုက်ပြန်ပြီတဲ့부자잖아요.ချမ်းသာတယ်လေတထေးပဲဟာဒါမျိုးပေါ့နော်နောက်တစ်ခုက그 배우는 연기도 잘 못하는 것 같은데 왜 인기가 많지? 그 배우는 연기도 잘 못하는 것 같은데 왜 인기가 많지? 대우상을 때문에 저번에 발로 내매 찐이라래. 예쁘잖아요. 라래리. 예쁘잖아요. 라래리. 둘레띠비다 골레띠비다. 아유 진임이었다. 그 배우는 연기도 잘 못하는 것 같은데 왜 인기가 많지? 대우상을 때문에 저번에 발로 내매 찐이라래. 예쁘잖아요. 라래리. 공부하기 싫은가 봐요. 공부하기 싫은가 봐요. 삼로 친구 테네너. 내 날씨가 너무 덥잖아요. 호대 야드르가 이안뿌레리. 덥잖아요. 야드르가 이안뿌레리. 공부하기 싫은가 봐요. 삼로 친구 테네너. 내 날씨가 너무 덥잖아요. 호대 야드르가 이안뿌레리. 둘레띠래 골레띠. 에리치니마 나오나봐너. 제임스 씨가 한국 회사에 취직했대요. 제임스 씨가 한국 회사에 취직이 됐대요. 제임가 코리아 공면을 야도비래. 한국말을 잘하잖아요. 코리아가 쩌네리. 코리아가 떠라고. 제임스 씨가 한국 회사에 취직이 됐대요. 제가 코리아 공면을 야도비래. 한국말을 잘하잖아요. 코리아가 떠래리. 코리아가 쩌네리. 처수 씨가 이번 시험 성적이 많이 올랐다고 하던데요. 처수가 내가 사무부에만 아마도 몇이 달라래로 잘해. 처수 씨가 이번 시험 성적이 많이 올랐다고 하던데요. 처수가 네가 사무부에 아마도 몇이 달라래로 잘해. 이번 학기에 열심히 공부했잖아요. 이번 학기에 열심히 공부했잖아요. 리사대님만 쪼서다 살로케레리 사쭈나게라고 디로မျိုးသုံးပါတယ်အဲ့တော့အချုံနေနဲ့ပြန်ကြည့်ရမယ်ဆိုရင်ကြားနာရောအဓိပ္ပာယ်ကတယ်လီ action verb quality verb past tense ဆိုရင်ကြားနာရောတန်ကတ်လိုက်တယ် noun ဆိုရင်တော့အသက်ပိုင်းကြားနာရောသုံးတယ်အသက်မပိုင်းကြားနာရောသုံးပါတယ်ပြောသူနဲ့နားထောင်သူနှစ်ဦးစလုံးသိပြီးသားအခြေအနေကိုပြောတဲ့အခါမှာသုံးပါတယ်လုပ်ငန်းခွင်မှာအရန်သုံးများပါတယ်တစ်ခုတတိထားမှာသူကအနှိမ့်သုံးဖြစ်ပါတယ်나레밀리사바레 여기까지입니다. 도미 쪼겠습니다. 나오더라마ပြန်လည်တွေ့ကြပါ